ኦሪት ዘመሳፍንት ምዕራፍ 8። ወይቤልዎ ሰብአ ኤፍሬም ምንት ዝንቱ ነገር ዘገበርከ ላዕሌነ ከመ ኢትጸውዐነ አመ ሖርከ ትትቃተሎሙ ለምድያም። ወተሳነኑ ምስሌሁ ዐቢየ ተስናነ። ወይቤሎሙ ምንተ ገበርኩ ይእዜ ከመዝ አንትሙ ኢትኄይሱኑ ቈጽለ ኤፍሬም እምቀስመ አብያዜር። አኮኑ ውስተ እዴክሙ አግብኦሙ እግዚአብሔር ለመላእክተ ምድያም ለሔሬብ ወዜብ ወምንተ ክህልኩ ገቢረ ከማክሙ። ወእምዝ ኀደግዎ እንከ ወአዕረፈት ነፍሶሙ እምኔሁ ሶበ ይቤሎሙ ዘንተ ቃለ። ወመጽአ ጌዴዎን ኀበ ዮርዳኖስ ወዐደወ ውእቱ ወእልክቱኒ 300 ብእሲ እለ ምስሌሁ ወአንበዙ ሶበ ርኅቡ። ወይቤሎሙ ለሰብአ ሰኮት ሀብዎሙ እክለ ለሕዝብ እለ ምስሌየ እስመ ርኅቡ ወአንሰ እተልዎሙ ለዜብሄል ወለስልማና ነገሥተ ምድያም። ወይቤልዎ መላእክተ ሰኮት ቦኑ እዴሆሙ ለዜብሄል ወለስልማና ይእዜ ውስተ እዴከ ከመ ነሀቦሙ እክለ ለሰራዊትከ። ወይቤሎሙ ጌዴዎን አኮ ከመዝ እምከመ አግብኦሙ እግዚአብሔር ለዜብሄል ወለስልማና ውስተ እዴየ እሰቅል ሥጋክሙ ውስተ ዐቀባት ዘገዳም ወውስተ ክልኤ አርቆሜን። ወዐርገ እምህየ ውስተ ፋኑሄል። ወይቤሎሙ ከመዝ ወይቤልዎ ሰብአ ፋኑሄል በከመ ይቤልዎ ሰብአ ሰኮት። ወይቤሎሙ ለሰብአ ፋኑሄል ሶበ ገባእኩ በዳኅን እነሥቶ ለዝንቱ ማኅፈድ ወዜብሄልሰ ወስልማና ውስተ ቀርቀር ወትዕይንቶሙኒ ምስሌሆሙ ወየአክሉ 1050 ኵሎሙ እለ ተርፉ እምኵሉ ተዓይኒሆሙ ለደቂቀ ጽባሕ ወእለሰ ወድቁ 10020 ብእሲ እለ ይጸውሩ ኵናተ። ወዐርገ ጌዴዎን ፍኖተ እለ ይነብሩ ውስተ አዕጻዳት ጽባሐውያን እለ መንገለ ናቤት ላዕለ ዜብሄል ወስልማና ወቀተለ ትዕይንቶሙ እለ ይትአመኑ ወጐዩ ዜብሄል ወስልማና ወዴገኖሙ ወተለዎሙ ወአኀዞሙ ለክልኤሆሙ ነገሥተ ምድያም ለዜብሄል ወለስልማና ወለኵሉ ትዕይንቶሙ ቀጥቀጦሙ ጌዴዎን። ወተመይጠ ጌዴዎን ወልደ ዮአስ እምጸብእ እምዐቀበ አሩስ ወአኀዘ አሐደ ወልደ እምሰብአ ሰኮት ወሐተቶ ወአጽሐፎሙ ለመላእክተ ሰኮት ወለሊቃናቲሃ 77 ብእሲ። ወበጽሐ ኀበ መላእክተ ሰኮት ወይቤሎሙ ነዮሙ ዜብሄል ወስልማና እለ ቦሙ ተዐየርክሙ። ወትቤሉኒ ቦኑ እዴሆሙ ለዜብሄል ወስልማና ይእዜ ውስተ እዴከ ከመ ነሀቦሙ እክለ ለእለ ርኅቡ ሰብእከ። ወነሥኦሙ ለሰብአ ሰኮት ወለሊቃናቲሆሙ ወለመላእክቲሆሙ ወሰቀሎሙ ውስተ ዐቀባተ ገዳም ወውስተ በራቅኒም ወሰቀሎሙ ምስሌሆሙ ለሰብአ ሰኮት ወነሠቶ ለማኅፈደ አናምሄል ወቀተሎሙ ለሰብአ ፋኑሄል ወለሀገሮሙኒ። ወይቤሎሙ ለዜብሄል ወለስልማና አይቴ ዕደው እለ ቀተልክምዎሙ በታቦር። ወይቤልዎ ከማከ እሙንቱ ወኪያከ ይመስሉ እሙንቱ ወከመ ርእየተ ገጸ ደቀ ነገሥት ገጾሙ። ወይቤሎሙ ጌዴዎን አኀውየ እሙንቱ ደቂቀ እምየ። ወመሐለሎሙ ወይቤሎሙ ሕያው እግዚአብሔር ሶበ አሕየውክምዎሙ ከመ እምኢቀተልኩክሙ። ወይቤሎ ለዮቶር በኵሩ ተንሥእ ቅትሎሙ። ወኢበልሐ መጥባሕቶ ውእቱ ሕፃን እስመ ንኡስ ውእቱ ወፈርሀ። ወኢመልሐ መጥባሕቶ ውእቱ ሕፃን እስመ ንኡስ ውእቱ ወፈርሀ። ወይቤልዎ ለዜብሔል ወስልማና ተንሥእ አንተ ወተራከበነ እስመ ከመ ብእሲ ውእቱ ኃይልከ። ወተንሥአ ጌዴዎን ወቀተሎሙ ለዜብሔል ወለስልማና ወነሥአ ባዝግናተ ዘውስተ ክሳዳተ አግማላቲሆሙ። ወይቤልዎ ሰብአ እስራኤል ለጌዴዎን ተመልአክ ለነ አንተ ወደቂቅከ እስመ አድኀንከነ እምእዴሆሙ ለምድያም። ወይቤሎሙ ጌዴዎን ኢይትመልአክ አንሰ ለክሙ ወወልድየኒ ኢይትመልአክ ለክሙ እግዚአብሔር ይትመልአክ ለክሙ። ወይቤሎሙ ጌዴዎን እስእል እምኔክሙ ስእለተ ወሀቡኒ ብእሲ ብእሲ አዕኑገ ዘወርቅ ዘሰለበ እስመ ብዙኅ አዕኑግ ቦሙ እስመ እስራኤላውያን እሙንቱ። ወይቤሉ ውሂበ ንሁብ። ወሰፍሐ ልብሶ ወገደፉ ብእሲ ብእሲ አዕኑገ ዘሰለቡ ወኮነ ድልወተ ወርቀ አዕኑጊሁ ዘሰአሎሙ 1900 በሰቅል ወርቁ እንበለ አውጻባት ወባዝግናት ወኤፎድ ወመዋጥሕ ዘሜላት ዘላዕለ ነገሥተ ምድያም ወእንበለ ሐብላተ ወርቅ ዘውስተ ክሳዳተ አግማላቲሆሙ። ወገብረ ሎቱ ጌዴዎን ምስለ ወአቀሞ ውስተ ሀገሩ ውስተ ኤፍራታ ወዘመዉ ቦቱ ኵሉ እስራኤል ወተለውዎ በህየ ወኮኖ ጌጋየ ለጌዴዎን ወለቤቱ። ወተትሕቱ ምድያም በቅድሜሆሙ ለእስራኤል ወኢደገሙ እንከ አልዕሎ ርእሶሙ። ወአዕረፈት ምድር 40 ዓመተ በመዋዕለ ጌዴዎን። ወሖረ ሮብዓም ወልደ ዮአስ ወነበረ ውስተ ቤቱ። ወቦ ለጌዴዎን 70 ደቂቅ እለ ወፅኡ እምሐቌሁ እስመ ብዙኃት አንስቲያሁ ወዕቅብቱ በውስተ ሰቂማስ። ወለደት ሎቱ ወልደ ወሰመየት ስሞ አቤሜሌክ። ወሞተ ጌዴዎን ወልደ ዮአስ በሀገረ ሲናት ወተቀብረ ውስተ መቃብረ አቡሁ ዮአስ በኤፍራታ ወአቢዔዝር። ወእምዝ ሶበ ሞተ ጌዴዎን ተመይጡ ደቂቀ እስራኤል ወተለውዎ ለበዓሊም ወተካየዱ ምስሌሁ ለበዓሊም ከመ ይኩኖሙ አምላኮሙ። ወኢተዘከርዎ ለእግዚአብሔር አምላኮሙ ዘአድኀኖሙ እምእደ ኵሉ ፀሮሙ እለ ዐውዶሙ። ወኢገብሩ ምሕረተ ምስለ ቤተ ሮብዓም ዘውእቱ ጌዴዎን በኵሉ ሠናይት እንተ ገብረ ምስለ እስራኤል።